ၵႆႇၵေႃႈ ၼွၼ်းတဵမ်ၵေႃႈ။ ဢၼ်တၢင်းၵႂႃႇၼႃႇ ၸႂ်ယဵၼ်လူဝ်ႇတၢႆၵႂႃႇ။ ၵႆႇတူဝ်ယႂ်ႇပႆႇၸႃႉ။ ၼၼ်ႉၼႆႉ တေပဵၼ်ၵႆႇငဝ်ၼႃႇ၊ ၵႆႇၶေႃးလၢႆလၢႆၼႃႇ။ ၵႆႇၶေႃးၼႆႉ ၼမ်ၼႃႇၼႃႇ။